هي جزء من عملية الانسجام داخل المجلس والتفاهم مع إدارة الشبكة. ܦܝܫ ܠܗ ܓܪܝܫܐ ܕܪܢܐ ܒܦܪܣܬܐ ܕܟܬܒܐ ܕܪܢܝܐ ܣܝܣܝܐ ܥܒܪ ܙܒܢܐ، ܩܐ ܟܬܒ̈ܐ دكتور عبد الرضا الطعان، دكتور علي عباس مراد، دكتور عامر حسن فياض. ܦܝܫ ܠܗ ܦܪܝܣܐ ܡܢ ܓܒܝܬܐ ܥܝܪܩܝܐ ܕܦܪܣܬܐ، ܓܘ ܚܕ ܙܘܝܚܐ ܒܫܒܟܐ ܕܝܘܕܥܐ ܥܝܪܩܝܐ ܕܝܠܢܐܝܬ ܓܘ ܡܘܬܒܐ ܕܦܪܣ ܩܠܐ. مشاركتنا بنشاطات الدار. ܪܒܐ ܚܕܐ ܠܢ ܒܐܗܐ ܚܘܦܛܐ ܕܝܠܗ ܚܘܦܛܐ ܩܕܡܝܐ ܕܒܝܬܐ ܥܝܪܩܝܐ، ܘܦܪܣܬܐ ܕܟܬܒܐ ܡܫܘܬܦܐ ܥܡ دكتور عبد الرضا الطعان ودكتور عامر فياض، ܘܗܘ ܕܝܠܗ ܒܘܬ ܪܢܝܐ ܣܝܣܝܐ. ܘممكن ܝܠܗ ܒܐܣܘܪܐ ܕܩܢܝܬܐ ܕܝܘܟܘܢ ܝܠܗ ܟܬܒܐ ܩܘܪܒܐ ܡܢܘܟܘܢ، ܡܢ ܣܒܒ ܚܒܫ ܠܪܒܐ ܡܢ ܪܢܝܐ ܣܝܣܝܐ ܕܡܫܝܚܝ̈ܐ، ܡܢ ܫܪܝܬܐ ܕܩܕܝܫܐ ܦܘܠܘܣ ܘܗܠ ܕܪܐ ܕ16، ܐܝܟ ܩܘܪܒܐ ܕ16 ܕܪ̈ܐ. ܘܐܢܐ ܣܝܡܐ ܝܘܢ ܚܕ ܟܬܒܐ ܐܚܪܢܐ ܒܫܡܐ ܕܩܕܝܫܐ ܘܩܝܣܪ، ܘܪܢܝܐ ܣܝܣܝܐ ܓܘ ܡܫܝܚܝܘܬܐ ܡܢ ܕܪܐ ܕܣܒܪܬܐ ܘܗܠ ܕܪܐ ܕܬܘܪܨܐ، ܘܦܪܝܣܐ ܝܠܗ ܓܘ متنبي، ܘܚܕܝܐ ܝܠܗ ܒܝܗ ܡܪ ܠܘܝܣ ܣܟܘ ܘܪܒܐ ܡܢ ܡܫܝܚܝ̈ܐ. ܘܐܗܐ ܟܬܒܐ ܚܒܝܫܐ ܝܠܗ ܥܠ ܡܩܪܒܬܐ ܕܨܘܪ̈ܝܬܐ ܓܡܝܪ̈ܐ ܥܠ ܡܕܢܚܐ ܘܡܥܪܒܐ ܓܘ ܫܘܪܝܐ ܕܕܪ̈ܐ ܩܕܡܝ̈ܐ ܓܘ ܪܢܝܐ ܣܝܣܝܐ. ܘܗܘ ܡܢܕܝ ܒܘܫ ܡܚܕܝܢܐ ܐܕܝܘܡ، ܕܒܝܬܐ ܝܠܗ ܒܝܬܐ ܥܝܪܩܝܐ ܘܣܝܘܡܐ ܥܝܪܩܝܐ ܘܡܚܕܘܪܐ ܥܝܪܩܝܐ، ܘܒܗܝܒܝ ܝܘܢ ܕܦܐܫ ܡܘܣܒܝܐ ܠܚܝܠܘܟܘܢ. ܡܘܢܗܪ ܠܗ دكتور علاء الحطاب ܒܘܬ ܡܠܘܐܐ ܕܐܗܐ ܟܬܒܐ، ܘܬܚܡܢܬܐ ܝܗܘܐ ܩܕܡܝܬܐ ܓܘ ܟܦܫܬܐ ܒܝܢ ܬܚܡܢܬܐ ܡܕܢܚܝܬܐ، ܡܥܪܒܝܬܐ ܘܐܣܠܡܝܬܐ ܣܝܣܝܬܐ. ܘܗܕܪ ܠܗ ܠܐܗܐ ܙܘܝܚܐ ܡܘܬܒܐ ܕܡܗܝܡܢ̈ܐ ܕܫܒܟܐ ܕܝܘܕܥܐ ܥܝܪܩܝܐ. ܐܦ ܗܕܪ ܠܗ ܡܠܦܢ̈ܐ ܣܝܣܝ̈ܐ، ܐܟܕܝܡܝ̈ܐ ܘܝܘܕܥܝ̈ܐ. ܣܒܒ ܡܝܩܪܬܐ ܕܟܬܒܐ ܝܠܗ ܚܕ ܐܣܟܝܡܐ ܡܢ ܐܣܟܝܡ̈ܐ ܕܡܕܝܢܝܘܬܐ ܓܘ ܐܬܪܐ ܕܟܐ ܡܚܒ ܠܝܘܠܦܢܐ، ܡܪܕܘܬܐ ܘܐܡܢܐ. اليوم نحتفي بإنتاج باكورة أعمال دار العراق. ܐܕܝܘܡ ܙܝܘܚܐ ܝܘܚ ܠܫܬܐܣܬܐ ܕܒܝܬܐ ܥܝܪܩܝܐ ܠܦܪܣܬܐ، ܗܘ ܫܘܬܐܣܐ ܕܝܠܗ ܩܐ ܣܢܕܬܐ ܕܟܠܗ ܫܘܟܠܠ̈ܐ ܐܟܕܝܡܝ̈ܐ. ܘܐܗܐ ܒܝܬܐ ܠܐ ܝܠܗ ܩܐ ܩܢܝܬܐ، ܐܠܐ ܩܐ ܣܢܕܬܐ ܕܐܟܕܝܡܝ̈ܐ ܓܘ ܓܒܢ̈ܐ ܕܝܕܥܬܐ ܘܝܪܬܘܬܐ ܘܩܢܘܡܝܐ ܘܟܠܗ ܓܒܢ̈ܐ ܐܚܪ̈ܢܐ. ܩܐ ܗܕܟ ܐܕܝܘܡ ܙܝܘܚܐ ܝܘܚ ܒܘܟܪܐ ܕܡܦܩܢܘܬܐ ܕܐܗܐ ܒܝܬܐ ܘܬܫܥܝܬܐ ܕܪܢܝܐ ܣܝܣܝܐ. ܘܒܬ ܦܠܚܚ ܓܘ ܕܥܬܝܕ ܥܠ ܛܒܥܬܐ ܕܟܬܒ̈ܐ ܐܚܪ̈ܢܐ ܓܘ ܓܓܠ̈ܐ ܦܪ̈ܝܫܐ. ܡܢ ܣܒܒ ܐܚܢܢ ܚܫܒܚ ܐܝܟ ܡܘܬܒܐ ܕܡܗܝܡܢ̈ܐ ܕܫܒܟܐ ܘܪܫܢܘܬܐ ܕܫܒܟܐ، ܫܘܟܠܠ̈ܐ ܐܟܕܝܡܝ̈ܐ ܝܠܗ ܫܘܟܠܠ̈ܐ ܒܘܫ ܐܢܢܩܝ̈ܐ ܓܘ ܡܕܒܪܢܘܬܐ ܕܟܠܝܗܝ ܫܘܬܐܣ̈ܐ. ܣܒܒ ܐܬܝ ܒܬܪ ܦܘܠܚܢܐ ܓܘܪܐ، ܘܐܗܐ ܝܠܗ ܫܘܟܠܠܐ ܩܕܡܝܐ ܦܝܫ ܠܗ ܦܪܝܣܐ ܐܕܝܘܡ، ܘܒܚܝܠܐ ܕܡܪܝܐ ܠܐ ܗܘܐ ܗܘ ܐܚܪܝܐ. دار العراقية جاءت مكملة الحقيقة، مكملة بالمطبوع، مطبوع الكتاب. ܐܗܐ ܡܢܕܝ ܠܐ ܝܠܗ ܚܕܬܐ ܩܐ ܫܒܟܐ ܕܝܘܕܥܐ ܥܝܪܩܝܐ، ܡܢ ܣܒܒ ܓܒܐ ܬܪܒܝܬܢܝܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ ܝܠܗ ܓܒܐ ܪܒܐ ܐܢܢܩܝܐ، ܘܒܝܬܐ ܥܝܪܩܝܐ ܟܐ ܐܬܐ ܡܬܡܡܢܐ ܩܐ ܛܒܥܬܐ ܝܢ ܛܒܥܬܐ ܕܟܬܒ̈ܐ. ܐܝܬ ܗܘܐ ܠܢ ܓܪܒܝܬ̈ܐ ܫܪܝܪ̈ܐ ܡܢ ܒܝܬܐ ܥܝܪܩܝܐ، ܒܬܟܪܐ ܝܘܢ ܡܢ ܫܬܐܣܬܐ ܕܣܦܪܙܒܢܐ ܕܨܒܚ، ܝܗܘܐ ܚܕܐ ܬܚܡܢܬܐ ܦܫܝܛܬܐ، ܐܕܝܘܡ ܝܘܡܐ ܪܘܐ ܠܗ ܘܐܬܐ ܠܗ ܒܟܠ ܚܝܠܐ ܒܟܬܒܐ ܕܐܢܣܟܠܘܦܕܝܐ ܕܪܢܝܐ ܣܝܣܝܐ ܕܪܒܝ ܡܝܩܪܐ ܐܠܛܥܢ، ܘܪܒܝܢ̈ܐ ܐܝܟ دكتور عباس مراد ܘܪܒܝ فياض. ܠܗܕܟܐ ܒܬ ܗܘܐ ܠܢ ܟܬܒ̈ܐ ܚܕܬ̈ܐ ܘܒܬ ܡܩܪܒܚ ܣܢܕܬܐ ܩܐ ܝܠܘܦ̈ܐ ܕماجستير ܘدكتوراه ܒܐܓܪ̈ܝܬܝܗܝ ܠܫܢܝܬܝܗܝ ܠܟܬܒ̈ܐ ܘܛܒܥܬܝܗܝ، ܘܡܓܒܚ ܚܕܟܡܐ ܟܬܒ̈ܐ ܕܒܬ ܗܘܝ ܠܒܢܐ ܩܕܡܝܐ ܒܪܢܝܐ ܘܝܪܬܘܬܐ ܩܐ ܥܝܪܩ. ܡܪܝܡ ܐܫܘܪ، ܡܢ ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.